ສະບາຍດີພີ່ນ້ອງ FC ເບິດສູ່ຜູ້ສູ່ຄົນເນາະ, ພໍ້ກັນໃນຕອນເຊົ້າເດີພີ່ນ້ອງເດີ ກັບຊ່ອງແມ່ບຸນມາບ້ານເຮົາເນາະ. ພໍ້ກັນມື້ນີ້ພີ່ນ້ອງເອີຍ ກໍຍັງຢູ່ຕໍ່ໜ້າເຮືອນຕໍ່ໜ້າຊານແຫຼະພີ່ນ້ອງ, ວ່າຊິລົງໄປຕະຫຼາດນັດ ວ່າຊິລົງໄປຕະຫຼາດນັດພີ່ນ້ອງເອີຍ. ກ່ອນຊິລົງເນາະ ມານັບເບິ່ງເຫຼັກກ່ອນພີ່ນ້ອງ. ສັ່ງມາມື້ວານນີ້ ເສັ້ນໃຫຍ່ 25 ເສັ້ນ ເສັ້ນນ້ອຍກໍ 25 ເສັ້ນພີ່ນ້ອງເອີຍ. ມີ FC ຖາມມາຫຼາຍວ່າຊື້ເຫຼັກໄປຫຍັງ ວ່າຊື້ໄປໃສ ວ່າຊື້ມາໃຫ້ທາງເຮືອນນັ້ນຕົວເອງນີ້ແຫຼະພີ່ນ້ອງເນາະ. ມີທາງຜູ້ໃຫຍ່ເພິ່ນຊ່ວຍມາ ທັງອ້າຍ ທັງແມ່ ທັງເອື້ອຍເນາະ ເພິ່ນຊ່ວຍມາ ຊິເຮັດໂຄງຫຼັງຄາເຮືອນຕົວເອງນີ້ແຫຼະນີ້ ເພາະວ່າເຮືອນມັນຮົ່ວ ກໍຫຼາຍປີແລ້ວພີ່ນ້ອງ ທີ່ວ່າຈະວ່າຊິມ້າງເຮັດໃໝ່ ບໍ່ແມ່ນປີທີສາມແລ້ວບໍ່ນີ້ເນາະ. ເພາະວ່າລຳພັງໂຕເຮົາເອງກໍບໍ່ມີເງິນຊິເຮັດ ຊິສ້ອມຊິແປງພີ່ນ້ອງເອີຍ. ກໍພໍດີທາງແມ່ເພິ່ນເຫັນ ທາງອ້າຍເພິ່ນເຫັນ ທາງເອື້ອຍເພິ່ນເຫັນ ເພິ່ນກໍເລີຍວ່າ ເພິ່ນກໍເລີຍວ່າຊິເຮັດຫຼັງຄາໃຫ້ໃໝ່ເນາະ. ທາງເຮົາກໍຍັງບໍ່ຮູ້ວ່າເພິ່ນຊິຊ່ວຍເຮົາສ່ຳໃດ ແຕ່ວ່າເພິ່ນຊ່ວຍເຮົາໄດ້ສ່ຳໃດ ເຮົາກໍດີໃຈແລ້ວພີ່ນ້ອງ. ເພາະວ່າລຳພັງໂຕເຮົາເອງນີ້ກໍຢູ່ມາ 20 ກວ່າປີແລ້ວ ເຮືອນຫຼັງນີ້ກໍຍັງບໍ່ໄດ້ຫຼັງໃໝ່ເນາະ. ບັດນີ້ກໍຊິໄດ້ໂຄງເຫຼັກ ກໍຍ້ອນວ່າທາງຜູ້ໃຫຍ່ເພິ່ນຊ່ວຍມາພີ່ນ້ອງເອີຍ. ຄືເຫັນແຫຼະ ຫຼັງຄາເຮືອນ ລາງຄົນກໍ ໂອ້ຍ ສາວບຸນຄືເຮືອນຫຼັງບັກໃຫຍ່ແທ້ ຄືວ່າຊິມ້າງຊິເຮັດໃໝ່ນະ. ໃຫຍ່ກໍຄືຫຍັງພີ່ນ້ອງ ອັນນີ້ເຮົາເກາະເຮົາຕໍ່ອອກມາ ບ່ອນວ່າຊິຂາຍເຄື່ອງແຕ່ໄດ້ 10 ປີແຫຼະນີ້ ທີ່ເກາະອອກມານີ້ ມັນກໍບໍ່ພໍຊິໄດ້ເຮັດ. ທີ່ເກາະອອກມາຂ້າງນີ້ກໍຄືຫຍັງ ຄືທາງອ້າຍກັບທາງແມ່ເພິ່ນຊ່ວຍມາແຕ່ປີກາຍນີ້. ອັນນີ້ລຳພັງຕົວສາວບຸນເອງກໍບໍ່ມີປັນຍາທີ່ຊິເກາະຊິຕໍ່ອອກມາດອກ. ບ່ອນຊິໄວ້ລົດນີ້ກໍມີແຕ່ເອົາຜ້າຕັງຄຸມເອົາ. ນີ້ເພິ່ນຊ່ອຍມາໂຕນີ້ ລຳພັງຕົວສາວບຸນເອງເຮັດເອງຫາເອງກໍໄດ້ ອັນນີ້ແຫຼະນີ້. ສ່ວນຊັ້ນໄມ້ຫຼັງເກົ່ານັ້ນກໍເປັນເຮືອນເກົ່າ ເຮັດມາຕັ້ງແຕ່ປີ 1999 ຈົນປີນີ້ປີ 2026 ແລ້ວພີ່ນ້ອງເອີຍ 20 ກວ່າປີແລ້ວ ເຮົາບໍ່ມີປັນຍາທີ່ຊິສ້ອມຊິແປງເນາະ. ຄືເຮົາຫາເງິນຫາຄຳໄດ້ມາກໍນີ້ແຫຼະ ໄດ້ລົດຄັນນີ້ແຫຼະ ລົດຄັນນີ້ຄັນດຽວກໍບໍ່ແມ່ນວ່າ ເຮົາກໍບໍ່ໄດ້ຊື້ຜູ້ດຽວອີກ ມີທັງເອື້ອຍທັງອ້າຍເພິ່ນຊ່ວຍມາເນາະ ນີ້ເຮົາຈຶ່ງໄດ້ພີ່ນ້ອງເນາະ. ອັນນີ້ກໍຕ້ອງຂອບຄຸນໄປທັງເອື້ອຍທັງອ້າຍ ແລ້ວກໍທັງແມ່ເນາະ ທີ່ຊ່ວຍເຫຼືອມາ ກໍເອື້ອຍໆລະທຸກທ່ານ ຫຼືວ່າຜູ້ໃຫຍ່ທຸກທ່ານ ຍື່ນມືເຂົ້າມາຊ່ວຍ ກໍຂອບຄຸນຫຼາຍໆ ນີ້ແຫຼະ ທີ່ເພິ່ນຊ່ວຍເຫຼືອມາຕັ້ງແຕ່ສະໄໝຕະກີ້ ກໍຕັ້ງແຕ່ຮູ້ຈັກມາ ທາງແມ່ຮັກ ກໍຕັ້ງແຕ່ຮູ້ຈັກມາ ເລີ່ມຕົ້ນເຮັດຊ່ອງຢູທູບມາ ເພິ່ນກໍຊ່ວຍເຫຼືອມາໂດຍຕະຫຼອດເນາະ. ກໍຂອບຄຸນ FC ທຸກຄົນຕິດຕາມ ແລ້ວກໍຄອຍໃຫ້ກຳລັງໃຈ. ທຸກຄົນກໍເລີ່ມຈາກສູນພີ່ນ້ອງເອີຍ ຖ້າເຮົາບໍ່ມີຜູ້ໃຫຍ່ໃຈດີຄອຍຊັບພອດ ເຮົາກໍບໍ່ມາຮອດຈຸດນີ້ພີ່ນ້ອງເອີຍເນາະ. ຄືຮົ້ວນີ້ແຫຼະນີ້ ເວົ້າແລ້ວເວົ້າອີກພີ່ນ້ອງ ເພາະຄັນເຮົາເຫັນແລ້ວເຮົາຢາກເວົ້າ. ຄືຮົ້ວເຮືອນນີ້ກໍ ຄືຮົ້ວເຮືອນເຮົານີ້ກໍທາງເອື້ອຍເພິ່ນຊ່ວຍມາ ທາງເອື້ອຍຮັກຂອງສາວບຸນນີ້ເພິ່ນຊ່ວຍມານີ້. ນີ້ຄືສ່ວນໂຕຕໍ່ນີ້ກໍທາງແມ່ຮັກກັບອ້າຍຮັກເພິ່ນຕໍ່ອອກ ສ່ວນນີ້ເຮົາກໍເຮັດເອງ. ນີ້ກຳລັງຊິລົງຕະຫຼາດນັດພີ່ນ້ອງເອີຍ ພຸ້ນນະ. ອໍ ຈັກວ່າເບິດແລ້ວຈັກ ບໍ່ທັນ ຍັງບໍ່ຈັກລົງໄປນີ້ ບໍ່ ເພິ່ນຈົນຂຶ້ນມາຫາ ກຳລັງຊິລົງ ກຳລັງຊິລົງຕະຫຼາດນັດພີ່ນ້ອງເອີຍ. ນີ້ເດ້ ອັນນີ້ກໍເຮັດມານີ້ແຫຼະ ບ່ອນເຮົາຊິມ້າງອອກນີ້ ນີ້ແຫຼະນີ້ ເຮົາຊິມ້າງອອກ ມ້າງແຫຼະ ເຮັດໃໝ່ ມ້າງແຕ່ທັງເທິງທັງລຸ່ມຍັງຄືເກົ່າ ເປັນປູນນີ້. ນີ້ເຫັນບໍ່ ກໍ່ອັນນີ້ນີ້ກໍ 10 ປີແລ້ວ ພໍຊິໄດ້ສາບພີ່ນ້ອງນີ້. ອັນນີ້ຄືດ້ານຂ້າງ ອັນນີ້ກໍເປັນເຮືອນຂອງເອື້ອຍ ເຫັນບໍ່ ເຮົາບໍ່ໄດ້ເອົາອອກໂຕເກົ່ານະ ທາງພື້ນນີ້ ເຮົາອອກແຕ່ທາງເທິງ ເຮົາດັດແປງແຕ່ທາງເທິງ ຊິເຮັດເປັນອັນຊັ້ນດຽວ ບັດນີ້ເຮັດເປັນໂມເດີນຊັ້ນດຽວ. ທາງເທິງນີ້ຖືວ່າບໍ່ມີ ມ້າງອອກເບິດເລີຍນະ ຊັ້ນທາງເທິງນີ້. ດຽວຊິລົງໄປຕະຫຼາດນັດກ່ອນບັດນີ້. ລົງມາຮອດຕະຫຼາດນັດ ຄົນຄືໜ້ອຍແທ້ມື້ນີ້. ໝາກໂມພີ່ນ້ອງ ໂອ້ ມື້ນີ້ຄົນຄືບໍ່ຫຼາຍເນາະ ເປັນນຳລົງມາສວຍບໍ່? ຄົນຄືບໍ່ຫຼາຍ ລົງມາສວຍໂພດບໍ່ມື້ນີ້? ລົງມາຕະຫຼາດນັດພີ່ນ້ອງເອີຍ. ຄືຄົນນັ້ນ ໂຕລະ 10 ທຳມະດາຢູ່ເນາະ ເພິ່ນຊິໄດ້ ກັນກໍໄດ້ຂາຍ ພໍຊື້ໄດ້ກໍພໍຂາຍ. ເມື່ອວານນີ້ທາງ ຍັງຕິດວຽງຈັກຈັນບໍ່? ສະບາຍດີເດີ ທັງສາວແກ້ວນຳ. ໂອ້ ເອົາເຮີ້ຍ ຄົນຄືໜ້ອຍແທ້ ມື້ນີ້ເປັນນຳລົງມາຊ່ວຍບໍ່? ບໍ່ໄດ້ ງຽບຢູ່ໄດ໋ ງຽບຢູ່ມື້ນີ້ ທຸກເທື່ອບໍ່ ຄັນວັນສິນ? ຢ້ານ ຂ້ອຍຢ້ານມັນ ແບບວ່າຢ້ານບໍ່ທັນນະ. ຖືວ່າຍັງງຽບຢູ່ເດີມື້ນີ້ເດີ. ຄິດຮອດຢູ່ ກໍຢູ່ເຫງົາ ຈັກຢ້ານ ເດ້ ລົງມາ ເອົາ ຄືບໍ່ມີຄົນວ່າ ກໍຢ້ານຈັກມື້ນີ້ ກໍຊິວ່າ ນັ່ງ ເມຍນັ່ງຜູ້ດຽວຂະໝອກ. ບໍ່ ມັນອັນນັ້ນເດ້ມື້ນີ້ນະ ບໍ່ ເນາະ ວັນສິນເນາະ. ເປັນຈັ່ງໃດ ໄປທ່ຽວມ່ວນບໍ່ວຽງຈັນ? ຄືເບິ່ງຄືຄັກແທ້ວ່າ ແຕ່ວ່າ ບໍ່ ຈັກຍາມໃດແລ້ວບັດນີ້ ຈັກຍາມໃດ. ເຫັນຢູ່ ໂອ້ ໄປ ເວົ້າຢູ່ວ່າ ເອົ້າ ເອື້ອຍບຸນລາວມາ ລາວໄປຮອດໃສວ່າຊັ້ນ ວ່າກ່ອນຫັ້ນນະ. ໂອ້ ບໍ່ໄດ້ໄປຮອດໃສດອກ ເລາະແລະນຳໝູ່ນັ້ນແຫຼະ. ໄປບັດທາງພີ້ເດ້ ຊ່າງເພິ່ນຢາກໄປເຮັດວຽກ. ຊ່ວງນັ້ນໄປ ເພິ່ນກຳລັງຕັ້ງເຮືອນ. ແມ່ນ ຊ່າງເພິ່ນກໍໂທ ເຂົາເຈົ້າຢາກໄປເຮັດ ກໍເລີຍໄປໜ້ອຍໜຶ່ງ ແລ້ວກໍເລີຍກັບມາ. ມ່ວນຢູ່ເອີຍ ມ່ວນຢູ່. ໂດຍ ເຫັນຢູ່ ໄປເບິ່ງຢູ່. ວ່າຄັກອີ່ຫຼີວ່າ. ໂດຍ ບໍ່ໄດ້ມີລູກຄ້າມາແລ້ວຜູ້. ໂອ້ ໂອ້ ຜູ້ເພິ່ນເກັບຄ່າແພງເນາະ. ໄປໆ ໂອເຄ ໄປຢູ່ນຳເມຍກ່ອນ ຢ້ານເມຍຢ້ານ. ໄປແມ່ນແຫຼະ ຜູ້ດຽວຊ້ຳພຸ້ນນະ. ງຽບວ່າຊັ້ນ ພີ່ນ້ອງ ຈັກຊິຂາຍໃຫ້ໃຜເນາະ ບໍ່ມີຄົນ ຄົນບໍ່ຫຼາຍ. ຫຼາຍຢູ່ ບໍ່ຊ່ຳແຕ່ເກົ່າເນາະ. ວັນສິນແດ່ວ່າຊັ້ນ. ພີ່ນ້ອງມັກສະຫຼອກສາລີ. ພາລົງມາເບິ່ງກ່ອນພີ່ນ້ອງ ຕະຫຼາດນັດມື້ນີ້. ເອົ້າ ປິ່ນຫຼັງໃສ່ຄົນລອຍໄປບໍ່ຮູ້ເມື່ອໄດ໋ນີ້. ຂາຍເຄື່ອງວ່າຢືນຫັນຫຼັງໃສ່ຕະງອກຢູ່. ຂ້ອຍວ່າຊິລອຍຈັກຖົງກີ້ນີ້. ມັນລອຍດີກວ່າເຮີ້ຍ ມັນລອຍດີກວ່າວ່າຊັ້ນ. ເຂົ້າງາມແທ້ ຕິບເຂົ້າໂຕບໍ່ນີ້? ຕິບເຂົ້ານີ້ ໜ່ວຍເທົ່າໃດ? ເຮົາບໍ່ໄດ້ຂາຍ ເຮົາມາໃຫ້ນ້ອງເຮົາ. ຕິບເຂົ້າງາມເນາະ. ມາໃຫ້ນ້ອງ ມາໃຫ້ຫຼານ. ປ້າ ພີ່ທາງພີ້ກໍສະບາຍດີເດີ. ເປັນເດືອນຂ້ອຍກໍບໍ່ໄດ້ລົງມາເລາະຕະຫຼາດ. ບໍ່ແມ່ນຫຍັງດອກ ຕື່ນສວຍ. ມາບໍ່ທັນ. ນີ້ກໍຫາເກືອບເດືອນ ເກືອບ 2 ເດືອນເນາະ. ແມ່ນບໍ່? ກໍພໍໄດ້ຂາຍຢູ່ເນາະ ຫັ້ນເດ້. ເອົາ 3-50 ນຳນີ້ ເພິ່ນນະ ຊິເບິດແລ້ວເດ້. ຫຼືວ່າເຮັດມາໜ້ອຍບໍ່? ເກົ່າໄກ່ 6 ໂລ ນີ້ 4 ໂລ. ມັນວັນສິນແດ່ເນາະ. ກັບວັນພະຫັດບໍ່ໄດ້ຄ່ອຍຢາກໄດ້. ແມ່ນບໍ່? ບໍ່ ຮະ ຊື້ສອງແຖມໜຶ່ງໄດ້ນີ້ ສາມກ້ອນ 20 ເອົາໄປໃຫ້ໄວ້ກິນໃຫ້ໂຊກໄຊບໍ່? ເຮັດເອງບໍ່ໂດນນັ້ນນະ? ໂອ້ ຂອງແມ່ນ້ອງນິວ. ເອົາ ອັນນີ້ຖົງເທົ່າໃດອັນນີ້? ອັນນີ້ ເອົານີ້ລອງໃຫ້ໂຊກໄຊ. ຕົວນີ້ຊື້ເມືອແລ້ວບໍ່ກິນ. ແມ່ ເອົາສອງຖົງ. ກິນໄກ່ ຢ່າກິນແຕ່ໄສ້ເດີເດັກໆນະ. ແມ່ນ ລາວບໍ່ກິນ. ແມ່ນ ມັນແບບຊີ້ນະ ເພິ່ນບໍ່ກິນ. ແປ້ງອັນນີ້ແລ້ວບໍ່ກິນ. ນີ້ ມັກກິນກອບ ໆ ແບບກອບໆ ນັ່ງຫຼິ້ນແລ້ວກໍກອບໆໄປເດ້. ເມື່ອຍຫຼິ້ນແລ້ວກໍໃສ່ກະຍັງ ຫວານສາດ. ກິນນຳແຫຼະ. ໂອ້ ມື້ນີ້ແປນເດ້ມື້ເນາະ ພຸ້ນນະ ແປນເນາະມື້ນີ້. ຫັ້ນ ຊື້ໜຶ່ງ ຊື້ສອງແຖມໜຶ່ງເພິ່ນວ່າ. ຊື້ເບິດນະ ບໍ່ໄດ້ແຖມ ມັນເບິດ. ເອົາ ໝານໆເດີ. ວ່າມາຫາເລາະເບິ່ງກ່ອນ. ນີ້ນະພີ່ນ້ອງ ແມ່ຄ້າຊາວຂາຍບ້ານເຮົາ. ໂອ້ ຂອງຂາຍ ຍັງຢູ່. ມາຊື້ແຕ່ແມ່ຜັກອັນນີ້ນີ້. ເຖົ້ານັ້ນປູກນຳນາຢູ່ ຄືເຫັນຢູ່ນຳຕູ້ຫະ. ເດ້ ພຸ້ນແຫຼະ ສົງການ ຜູ້ຊິຊື້ເບິດບໍ່ສົງການ? ວ່າແລ້ວ ມັນຊິທັນຢູ່ບໍ່? ຊິທັນບໍ່ຕິ? ທັນ. ໂຕນ້ອຍກໍນ້ອຍ ບາດນີ້ໂຕເຖົ້າກໍເຖົ້າເນາະ. ບັດໂຕນ້ອຍພັດນ້ອຍບໍ່ ໂຕເຖົ້າພັດຂົມບໍ່? ໂຕເຖົ້າບັດ ບໍ່ໄດ້ ໂຕເຖົ້າມັນກໍຊິບານ ມັນກໍຊິ ມັນກໍບານແລ້ວຕິ. ປ້າ ກິນປາແດກເຕະດັງພຸ້ນ ຮອດຫົນທາງພຸ້ນ. ເນາະ. ກິນຢູ່ນີ້ບໍ່ຊະ ກິນນີ້ບໍ່? ຫອມແທ້ບານ. ເໝົາເບິດແນ່ນີ້ ວ່າບໍ່ໃຫ້ເໝົາປານໃດ. ໄດ້ແຕ່ກິນມັນນີ້ແຫຼະ ໝູໝາກສາລີ. ເອີ ໝາກສາລີ ໝາກສາລີນີ້ ໝາກສາລີແດງເນາະ ໝາກສາລີເຫຼືອງນະ. ໂອ້ ໝາກສາລີເຫຼືອງ ແດງນະ ໝາກສາລີຂາວເບິດລຸ້ນນະຕິ. ສອງຖົງ 15. ໂອ້ ເຫັດ ຊ່ອຍຫຍັງ? ເອີຍ ມີຢູ່ ພໍໄດ້ກິນ. ເອີ ເອົາ ຫາເລາະເບິ່ງ ຊ່ອຍຊື້ແຕ່ໂຕຢາກຫັ້ນແຫຼະ. ພີ່ນ້ອງບ້ານເຮົາ ແມ່ນອີຫຍັງອັນນີ້? ເລາະຕະຫຼາດນັດບ້ານເຮົາພີ່ນ້ອງ ພີ້ ແຕ່ລະຄົນຄ້າຂາຍພີ່ນ້ອງເອີຍ. ເປັນເດືອນກໍບໍ່ໄດ້ລົງເທື່ອໜຶ່ງ ເຮົາກໍໄດ້. ຄົນບໍ່ຄ່ອຍຫຼາຍປານໃດ ເພິ່ນວ່າ ມື້ນີ້ວັນພະກັບວັນພະຫັດວ່າຊັ້ນ. ຖ້າເປັນວັນຄານນີ້ຄົນຫຼາຍວ່າຊັ້ນເນາະ. ເບິດແລ້ວຄົນພີ່ນ້ອງເອີຍ.